ဒီနေ့သာသနာ့နှစ် 2569 ခုနှစ်ကောဇာနှစ် 2385 ခုနှစ်တပေါင်းလာပြီကျော်10ရက်2024ခုနှစ်4လပိုင်း3ရက်နနက်ခင်းခါကာလမန္တလေးတိုင်းဒေသကြီးပြင်ဦးလွင်မြို့နယ်ပြင်စာရွှေချောင်းတစ္ဆာရွှေစီကျောင်းတိုက်ထွန်းမှာကုသိုလ်ကောင်းမှုများကျိုးပန်းအားထုတ်ကြတဲ့မုံရွာမြို့အလယ်ရပ်ဘူချုပ်လမ်းမှာနေထိုင်ကြတဲ့ဒကမာကြီးတော်ငိမ့်မော်ဒကမာကြီးတော်တင်မော်မော်ဒကမာကြီးတော်ဝင်းဝင်းထွေးပြီးသူမြေတားရှတိုးမိသားစုတဲ့ဒီမိသားစုတို့ကမိမိတို့ရဲ့တူရတနာလို့ဆိုကြပါစို့နော်ကိုဖုံးဝေတသာသနာပေါင်းတွင်ရှင်သာမဏေဖြစ်သူရောက်အောင်ချီးမြှောက်ကြတယ်။ဗာနေသားတော်ကိုရင်ကြီးကဘွဲရတော့ပြီးမှပဲပေးရမှာနော်။အတော့ဒီကိုရင်ဝိတ္တဝအကြောင်းပြုပြီးတော့လူတန်းဘွဲဝိတ္ထုအစူစူတို့လူတန်းကြတယ်။ကောင်းတဲ့စိတ်တွေဖြစ်အောင်မင်္ဂန်နဲ့နီလန်းမျိုးစုံကိုအသုံးပြုပြီးတော့ကြိုးပမ်းအားထုတ်ကြရေအခုလည်းပဲမြတ်စွာဘုရားဟောခဲ့တဲ့တရားဒေသနာတော်တွေကို나ယူရင်းဖြင့်မိမိတို့ရဲ့စိတ်ထဲမှာအလွန်မွန်မြတ်တဲ့ကောင်းမွန်တဲ့စိတ်ဓာတ်တွေဖြစ်အောင်ကြိုးပမ်းအားထုတ်ကြရေပေါ့နော်အတေကာကကိုယ့်ရဲ့စိတ်ကလေးကောင်းအောင်ကြိုးစားတာကိုပဲကုသိုလ်ကြီးကြိုးစားတယ်လို့ဒီလိုဆိုရတာပါပဲကုသိုလ်ရတယ်ဆိုတာစိတ်ကောင်းလေးတွေဖြစ်သွားတာကိုပြောတာကောင်းမွန်တဲ့စိတ်ကလေးတွေဖြစ်သွားတာကိုကုသိုလ်ရတယ်လို့ပြောတာဒါနာကောင်းမှုပြုရင်းနဲ့ကောင်းတဲ့စိတ်ကလေးတွေဖြစ်အောင်လုပ်ရတာရှိတယ်လွန်ကျူးခွင့်ကြုံလာတဲ့အချိန်မှာမလွန်ကျူးမိအောင်ထိန်းသိမ်းရင်းဖြင့်ဒီလကောင်းမှုနဲ့ပတ်သက်ပြီးတော့လည်းပဲကောင်းတဲ့စိတ်ကလေးတွေဖြစ်အောင်ကြိုးပမ်းရတာရှိသေး။မိမိရဲ့စိတ်ကိုတည်ငြိမ်မှုတမာတိတရားဖြင့်အကုသိုလ်တရားတွေကာမတရားတွေကင်းကွာအောင်ကြိုးစားပြီးတော့တမာတိနဲ့ရှင်နဲ့အလွန်မွန်မြတ်တဲ့ကောင်းတဲ့စိတ်ကလေးတွေဖြစ်အောင်လုပ်ရတာလည်းရှိသေး။ဖြစ်ပေါ်နေတဲ့ယုံနံသဘာဝတရားတို့ရဲ့အမြဲမပြတ်ပြောင်းလဲနေတဲ့တည်မြဲမှုမရှိတဲ့သဘာဝအမှန်ကိုမြင်အောင်ကြည်ရင်ဖြင့်လည်းပဲကိုယ့်ရဲ့စိတ်ကလေးကိုကောင်းမွန်အောင်ကြိုးပမ်းရတာလည်းရှိတယ်။ဒါကိုဘုံဘုံတို့ကြားနေကြစကလုံးလေးတွေသုံးပြီးတော့ပြောမယ်ဆိုရင်ဒီစိတ်ကောင်းလေးတွေကိုပဲဒါနကုသိုလ်သီလကုသိုလ်တမာရီကုသိုလ်ပညာကုသိုလ်လို့ခေါ်ရတာအခုကိုရင်ကြီးဝတ္တာကိုအကြောင်းပြုပြီးတော့တရားနာတယ်ဆိုတော့တရားနာရင်ဖြင့်ဘလို့ကုသိုလ်တွေရမှာတော့ဘလို့ကောင်းတဲ့စိတ်တွေဖြစ်မှာတော့ဆိုရင်အထူးသဖြင့်တမာရီကုသိုလ်နဲ့ပညာကုသိုလ်ဖြစ်မယ်ပေါ့နော်ဘုံဘုံပြောလိုက်တဲ့စကားလုံးလေးတွေကိုလွတ်သွားတာမရှိအောင်စိတ်ကစူးစိုက်ပြီးတော့နာယူတယ်နားထောင်အဲ့ဒါပါတော့တမာတိပေါ့နော်အဲ့လိုစူးစိုက်ပြီးတော့နားထောင်တဲ့အခါမှာဒီစကလုံးတွေကဒီအတန်တွေကပြောပြတဲ့အဓိပ္ပာယ်တွေအမှန်တရားတွေကိုကိုယ့်ရဲ့စိတ်ထဲကအတိုင်းတာတစ်ခုထိနားလည်သွားတယ်ဆိုရင်အဲ့ဒီနားလည်မှုကိုပညာလို့ဒီလိုပြောမယ်အတဟုံးတို့တရားနာတယ်ဆိုတာအဓိကကအလွန်မွန်မြတ်တဲ့ကုသိုလ်တွေတဲကမှပူ၍ပူ၍မွန်မြတ်တယ်လို့ပြောလို့ရမယ်တမာတိကုသိုလ်ပညာကုသိုလ်ကိုပဲရအောင်လှုပ်လိုက်ရရောက်တယ်အဲ့ဒီတမာတိကုသိုလ်ပညာကုသိုလ်ကဖြစ်စဲမှာလည်းပဲစိတ်ကိုငြိမ်အေးစေတယ်ချမ်းသာစေတယ်လာမယ့်အနာဂတ်မှာလည်းပဲဒုက္ခငြိမ်းရာတွေကိုရှေ့ရှုပြီးတော့တွန်းပို့နိုင်တဲ့စွမ်းအားလည်းရှိတယ်ဒါကြောင့်တမာတိကုသိုလ်ပညာကုသိုလ်ကိုတန်ဖိုးထားပြီးတော့ဘုံဘုံတို့တွေကစူးစမ်းပြီးတော့ရှားဖွေနိုင်ရမယ်၊ရှုဆောင်နိုင်ရမယ်ပေါ့နော်။အဲ့ဒါအခုဒီနာယီဝလောက်အချိန်လေးမှာ
လူเจ้าญาကိုပြောပြီးတော့ဘလို့เจ้าญาတွေကိုနာယူပြီးတော့တမာရီကုလို့ပညာကုလို့ဖြစ်အောင်ကြိုးပမ်းကြမလို့ကိုရင်ဝိဒ္ဒာနဲ့ပတ်သက်ပြီးတော့တရားနာကြတာဆိုတော့ဘုံစိတ်ထဲမှာလူเจ้าญาကိုပြောခြင်းစိတ်ပေါက်တော့ဆိုတော့မေဇိမာနိကေမေဇိမာပဏာတာပါဠိတော်ထဲမှာမတန်းတင်ထားတယ်ရထပါလာတုတ်တန်ထဲမှာလာတဲ့အเจ้าญาလေးကြီး นี่ชุบไปแล้วเปล่าเจนรัฏฐปาละตุฏฐานเนี่ยมาลาได้อาจารย์อย่างนี้สินี่ชุบไปแล้วเปล่าเจนรัฏฐปาละตุฏฐานဆိုတာဒေသနာတော်တွေထဲမှာအလွန်မှထင်ရှားတဲ့အလွန်မှလည်းပဲကောင်းမွန်တဲ့ဒေသနာတစ်ပုဒ်ပေါ့နော်รัฏฐปาละဆိုတာလွန်ချမ်းသာကြွယ်ဝတဲ့တတိယတရားမြတ်စွာဘုရားရဲ့တရားကိုနားရတဲ့အခါမှာ ဒီလောက်မြင့်မြတ်တဲ့ဒီလောက်ဖြူစင်တဲ့အကျင့်တရားတွေကိုလူဘဝနေရင်ဖြင့်ပြည့်စုံအောင်ကျင့်ဖို့တော့မလွယ်ဘူး။အကုန်လုံးကိုစွန့်ပြီးတော့ဘုန်းကြီးဝတ်ပြီးတော့ရဟန်းပြုတ်ပြီးတော့ဒီအကျင့်မြတ်ကိုကျင့်ပါပဲ။ဖြူစင်အောင်ပြည့်စုံအောင်ကျင့်သုံးနိုင်မှာသူစိတ်ထဲမှာအဲ့လိုတွေးမိပြီးတော့အကျင့်မြတ်ရဲ့ပုံမှာမြတ်စွာဘုရားရဲ့ပုံမှာအလွန်မှကြည်ညိုတဲ့အတွေ့အကြုံယုံကြည်တ
ga chi chi na na khwin pyu bi da la mi ba de di khwin taung bi da la so lo khwin ma taung ya de bo a ra ne khwin taung ji o so lo tu twa khwin taung de ka byo ya yin mi ba de ga khwin ma pyu te twa yin da ma lwae da lo do di dai ni ya ma min go a the shin tan yin ne no blo ma do ma khwae nai mu blo ma yan pyu khwin ma pe yu တော်ရထပါဠဘကလည်းပြတ်သားတယ်။ယဟန်ပြုခွင့်ရရင်ရမရရင်သေပါစေ။အဲ့ဒါနဲ့သူကအစာငတ်ခံဆန္ဒပြတယ်ရထပါဠ။အဲ့တော့ငယ်ချင်းတွေလာပြီးတော့ဝိုင်းဝန်းဖြောင်းပြနားချလဲမရ။နောက်တော့ငယ်ချင်းတွေကမိဘတွေကိုယဟန်ပြုခွင့်ပေးလိုက်တာကမှအသက်ရှင်နေတဲ့ရထပါဠကိုသင်တို့တွေ့ရအောင်မေတဲ့။ยันปิกွယ်မပေးဘူးဆိုရင်သူ့ရဲ့ဆုံးဖြတ်ချက်ခိုင်မာဖို့သူ့ပုံစံကြည့်ရတာလျှော့မဲ့သဘောမရှိဘူး။အဲยันปิกွယ်မပေးဘူးဆိုရင်သူ့ကိုသင်တို့နောင်မှာတွေ့ရမှာမဟုတ်ဘူး။တို့တို့အကြံပေးခြင်းနဲ့သူ့ကိုยันปิกွယ်သာပေးလိုက်ရှာ။အဲ့လိုနီးနေยันปิกွယ်ရခဲ့တာ။ဒါကြောင့်တရားတရားနဲ့ยันပြုတဲ့အထင်မှာရထပါဠမထီဆိုတာဧတရေရ။အဲยันปิกွယ်ရပြီဆိုတော့ยันဖြစ်သွားတော့မြတ်စွာဘုရားနောက်လိုက်သွားတာ။မကြခင်ချိန်မှာပဲအတောကုန်ခံရဟန္တာဖြစ်တယ်အဲ့တော့ရဟန္တာဖြစ်တဲ့ချိန်မှာမိဘတွေဒီကိုပြန်လာတယ်ငါကလည်းပဲသူဂရိပေးရတာရှိတာပေါ့တဖခင်ဖြစ်တဲ့တထေးကြီးကသားပြန်လာတာကိုသူကသိတာမဟုတ်ဘူးဒါသားဖြစ်တဲ့လူကလည်းအိမ်ထဲကိုကြွလာတာမဟုတ်ဘူးအိမ်ပြန်လာတယ်ဆိုတာဘလို့လာတာတော့ဆိုတော့အိမ်ရှိမှာတပိတ်ပိုက်ပြီးတော့ဆွန့်ခံ။တရားတော်ဆွန့်ရနေတာကိုတွေ့တဲ့အခါမှာသူသားလို့မသိဘူး။ယန်းနေပေါ်မှာသူအလွန်စိတ်နာတယ်။ငါရဲ့တူရီသောသားလေးကိုငါတို့ရဲ့ရင်ခွင်ထဲကနေဟောဒီယဟန်နေဟာဆွဲထုတ်သွားတာ။နော်ဒီခံစားချက်အခံကသူ့မှာရှိနေတယ်။အဲ့ဒါကြောင့်မလို့ဒီယဟန်ကိုသူကသူ့သားမလဲမသိတဲ့အခါကျတော့သင်တို့ဥပြီးကတုံးနေဟာငါစီကနောက်ထပ်ဘာမှန်းရစရာရှိသေးလို့တော့သင်တို့ငါတို့ဒီကရှိတာကောင်းတာတွေအကုန်ယူသွားကြပြီနော်မြည်တမ်းဆဲရေးဒေါ်ရထပါလာကစွန့်ရခြင်းလို့စွန့်ကန်ကြွလာတာဆဲရေးတာကိုပဲရတာအဲ့ဒါနဲ့ပြန်ကြွသွားရောပြန်ကြောက်သွားရင်လည်းလမ်းမှာသူ့တွေ့တော့ဆိုတော့သူ့အိမ်ကတစ်ချိန်လုံးကသူ့ခိုင်းစေခဲ့တဲ့အိမ်ကျွန်မတရားအဲ့ဒီကျွန်မကမုံအသိုးတွေကိုတွန်ပစ်ဖို့စွန့်ပစ်ဖို့ဆိုပြီးတော့မုံအသိုးခွက်ကိုကိုင်ပြီးတော့သူကအမိုက်ပုံရှိရကိုသွားတော့ဒေါ်ရထပါလာကတိတယ်ဒါသူ့တို့အိမ်ကကျွန်မဆိုတော့အင်းလက်ထက်ကဘာတွေတော့မုံအသိုးတွေပါဗျာဘာလို့မလို့တော့စွန့်ပြစ်မလို့ပါဗျာစွန့်ပြစ်မဲ့အတူတူဆိုရင်တော့ငါးသပိတ်သေးကိုလောင်းထည့်လိုက်တဲ့အဲ့တော့ကျွန်မက
Eri mung dure ho, sien mien ya tabi te ho, laun te. Eta lo anika tui lai de chen cha do ma, o dang ro e nga, ro sien ta wa la lo ti. Eta ne wam ya wang ta in bian toa. In yau de ka jau di da den ho, ta te ga do yi ho, pe e de, sien ta yau ni pi. Di da den na de ke ma me shui, men ho chung pi ka ni nga lum yau kwen pe me. Ada ni tadi kalau iya, tadi itu apa biar deh. Tadi iya leh ha, ada ni lembaga ni yang cuma lembaga kopi lo, lagi aja. Huyau deh kaca lo, siapa tak balaga? Ini deh ini bega lama, aje kiri mah, ini mungduri, pombe ni. Ada waktu deh kaca lo, tadi si deh mah, belum mah makan zanai mah, baru mungduri sah lo. Kuma inglai siyan, ing lawa la saadaya tausya, akung bibi siyamsa. Ing lawa la. Dengaru jani ma, ing mi siyu, tu biolai sekali, pomoa mamira liri, pian biol piana. Do jani ma, ing surah mi siyu. Sira po, nga ing hati ing memho la. Nga lage re. Dendi gas ada ya, bapa meyaku seiri aku pengayak itu. Iri cerma suatu waktu selai deja ha, tu dapsi ni tau ti. Itu loh solusi, lawa, like heba, ini awak kongkong momo sapa. Di ni tiye adua, ngah adua sadau cengkisa, bibi. Ada teri ya, itu loh solusi. Menepsi adua. Ingu cua biru, sumpung biru. Sisi ini jangan pun lekan lagi deh. Rana ni yau dah terjaya, kau long si mantah. Tu tahu lucu pun siom me. Tu ye meyahau ni u pia biru siom me. Shui bong, wei bong ni u bong yi bong biru. Eri shui wei usap jisi ni u pia biru siom me. Belum masih yang lu meyabu soye, ajaan perbiro, ada arama luar lebih. Agam manda luar lepan dari kotar. Tadi ya, ada nampi yang doh siapa dah pala cuala. Cuala ada dua negara, seni leyau sih, di seni leyau konsen feeling pencen biro jauh lah jalan. Siapa? Nada miri ya, cenderung leh lada lah. Nada milo jenlo, ajaib juga jenle, jangan wedeh lo. Tercu eri kega, tenye jala, silo mo tuwa lo mera. Nada mera ga, tuwa deh lada lah. Dasi nada balaga, nama lo, rengah nada milo jenlo, di ajaib juga jenah mo. Bawa seni ajaib jala, pset eh, bawa ye jango, aman ti biro, bawa ye poma, tuwa damu kini ne, bawa ye poma, tuwa damu kini biro, bawa dokari ga, lumiau pu tuwa ngadi ajaib juga jenah. Itu lu sih biar deh mah, nama lu sudah segala apa. Ini nama lu sudah lega, tuh ya sih deh mah. Tuh boh mah, bahannya apa sih mah sih lo, biar tau tuh api. Di lu kan saya deh tuh aja. Ini nara agung lu mah, mimi tuh aja. Ini sahre malu lu lihat dah. Ada tuh dia, apa dah mah tuh ah. Seni itu yang membiasa itu, pertama, siapa yang membina itu yang biasa. Cari ni outan. Daga, tanya ambil ni, ngan ni, na letter mengelar buat lontongan. Tanya ambil ya, baga apa pula ni? Tanah kabu bambu beli dah. Tanah kabu bambu dah matu, abu ini pihen, sui dengui. Yang nanti si dah le usah bisi di, tu bangsa ni usah bisi di, macam ni. เอร่าเรียกว่าเช่นยังตาตาต้องสั่งไปหรอรู้ว่ามากูรู้ก้ามูกูพิวไปหรอเนี่ยว่ายังบ้าเสียงเลยเป็นมันเอ๊ะถ้าจำรู้ทั่วไปถ้าวิ่งเบียวละรู้เบียวเลยค่ะมาเสียงเราถ้าบ้าละตุ๊กขมิ้นเราอยู่บ้าเบียวสุดๆแต่ก็ยี่เด็กอาจจะก้าวหน้าท้องไม่สุดๆเสียงอาจจะก้าวคนเราเบียวเช่นบ้าเบียวมั้งเราฮอลลี่ช่วยดึงวิริยุเลเวอร์เต็มไปหรอเก่งงานมีเทปต่อไปไล่เด็ก เอร่าส่วนเด่นฮอลลี่ช่วยดึงวิริเนปเดอร์ก็เต็มบ้ามาปูดีอาชีพเราไม่ได้เลยพอมาดีสายจังเลยก็สายสายเนี่ยพับปูดมาแล้วมาพิจารณาอีกปลุกปลุกช่วยดึงวิริเก่งงานมีเทปต่อไปมาแล้วแต่เมื่อคู่ดีสกาวบีโอเลโปโกะปลุกโปโกะ
ยานาปุกุแล้วยานาปุกุเนี่ยอเมญโหจตุพุทธเจนเตียวเนเนี่ยบลูลุบไปแล้วตีหน่ายมาโอ้หุล่ะเอ้อดูပြောได้คําว่าตะทีอ่ะสนีเลี้ยวกูอัจฉะปะเลยโหลสอดๆว่าหลูยောက်ล่ะไปแล้วเปล่าอะสนีเลี้ยวเล้ตัวตรงลงบลัดดิเล้นะฮะไอ้นี่တော့ไม่เถียงกันตะทีอยู่ก็ไม่တော့อีเด้งาโหซ้นกัดมั้ยส่วนกัดป่ะ ပစ္စည်းဥစ္စာတွေမတူကမတွေပြပြီးတော့ငါ့ကိုမနှိပ်ဆက်ပါနဲ့အဲ့ကြသူ့ကိုဆုံးကတ်ရတယ်အဲ့ဒါအိမ်မော်ကနေအောက်ကိုဆင်းမဲ့လှေကားအဝတိုင်းအဝတိုင်းမှာအာကောင်ပေါင်းတန်ယောက်ျားတွေအများကြီးချထားတယ်ဆုံးကတ်ပြီးတဲ့အချိန်မှာအကြံပရန်အဲ့ဒါလိုလဲပြင်ပါအဲ့ဒါရှင်သာသဘာလာကဒီမိမျိုးနေတဲ့အမျိုးသမီးတွေကိုကြည့်ပြီးတော့ ဒီမြက်ကွန်းရေးထားတဲ့အဲမျက်စိမှာအယောင်မျိုးစုံခြေထားတယ်ဗောနော်အမျိုးမျိုးဖိလိန်ပြင်ဆင်ထားတဲ့ဒီယုတ်ကာယအစုတွေဟာအတိညာနဲတဲ့လူတွေကိုသာလဲသွေးဆောင်ဖျားယောင်းနိုင်လိမ့်မယ်တန်တရားတစ်ဖက်ကန်းကိုရှာမိတဲ့ပညာရှိတဲ့ပုဂ္ဂိုလ်တွေကိုဖြက်စီးနိုင်မှာမဟုတ်ဘူးအများကြီးပဲကထားတွေရွတ်တယ်အဲ့လိုရွတ်ပြီးတော့အိမ်ရဲ့ခေါင်မိုးကိုတကိုးနဲ့ဖောက်ပြီးတော့ပြန်ကြွသွားတယ
ye mi si da u yen sa si. Eri aji kong kong te bini au ma. Ta ba le e chan yan tren tau. Ta dai sa nai me eri me ni ye u yen mu wa eri ne ma. U yen u shen me su la yen ne shen ra ta pa la u tu yen. Tu le kai so tu ti le. Ra ta pa la ta ti ta yan wet wa le su ra tru nai nga ma. Te ke a ting ga ya pi ya ji te ku. เงี้ยอยู่เนี่ยยังหันปิ้วตัวละชีวิตเนี่ยซีดิ่งส่วนปิ้วยังหันปิ้วตัวละสุดละอารมณ์ว่าเทียนชาเลยพี่ยังจะคู่อะไรเนี่ยไม่ยืดดีกว่ามีอันเปลี่ยนตัวเลยเอริอุยยังมัวไม่ยืดไม่ยืดมาจากขนาดเบี้ยวโซนี่เลยรัฐบาลละมีกองทหารอุยยังเนี่ยยาวเลยฮะอะไรไม่ยืดเลยลงด้วยเจนเลยตัวขนาดขนาดเบี้ยวนี่เลยตัวที่มีตัวกูสิทธิ์ที่เทียนจีเลยลีซ่าเลย เอานี่เชียงยันนี่เชียงยันไปเลยจะทำเนี่ยไล่ตัวอันเดียกันเลยเพราะเราจะทำว่าเชียงไปเลยชี้ยันตัวเดนเนี่ยชี้ยันตัวไปเลยเอ็งสิคู่อุชาเอริมาตุเปียวละบาเปียวลงเสือสระบิอารีปอนยาติปารีสุญญาลีรัฐบาลมีกองทัพกอลเบียเมียเชียงพิอาร์เรลูกเอามาเชียงจูจาร์เรสุนะเบียซิมูรีจงลุเชียงจูจาร์ราเบียมีอาร์เอ สระพิจารีปัญญาติปาริสุญญาลีปาริสุญญาสุดาเบียสิมุกนะสระสุดาโอเมนลาเรชิเอเยนูบิโอมูรีเอเยกาวนีเบียตัวเรชิมาเดี๋ยวพูดยี่วิจารณ์เลยยังจูจาร์เลยเอเยนูบิโอมูรีเบียตัวตัวป้ามาสิน่ากันเลยเว้ยมีอะไรจะอะไรไม่ใช่โอ้ชัวร์ยังจูจาร์สระพิจารีเนี่ยน่าโยกันนี่เสร็จโยกันได้ยี่เพี้ยน อากูอาราดคู่เนี่ยตาหน้าบังวันยาทะเลสีสระพิจารีปอร์ปอกะอุสาบิสีพิจารีลูกยังพิจารณาสีญาติช่วยมีดาจินเดียพิจารีตัวลูกเดี๋ยวเทจันลูกอากูยังไม่ลูกยังพิจารณาเลยสีกูเชื่อพี่อาวุจีอาระอันนี้เลี้ยเจ็ดเดชมาหนีมันเลยนะอูเรอจุเลมฮอกเดียวไม่เนเดสเซมินะปัตมาอยู่มาไปสีดี จะมาอีเล่ดาวน์มีก้าวหนึ่งเลยอุตส่าห์พิจิเล่ลงพิจิจบเลยอาหมาที่เจนี่ร่าเล่ไม่ใช่อยู่แต่ของจุดมีนั่นแหละมั่วมีอะไรตายไว้ในช่วงนี้มีเนี่ยเต็มเอาเต็มเลยใช่อ่ะเพื่อประกาศดีลูกพิจิจบเลยเช่นพี่อาลูลูดียาวกาบาบุลูยังพิจิราโอ้เนี่ยยังพิจิเนี่ยจะไม่ละนะไม่ได้ใช่ไหมเช่นเราทับบาลามินีเนี่ยงาหามีสวาพิจิกาทั้งหมดที่ตั้งแต่ยาจินจบเลี้ยมิว เมียลูตียาลูจายาลูเมียสวาพยาฮบยาเกเรเตียอาจินลีมิวกูงาตียาลูเมียลูจายาลูงาอย่างฮัมจูเกะอ่ะแต่ผมดีตาลีบาร์เลยแล้วผมว่าอุจิมชิกาจ้ากูมาเดมาตายอ่ะไม่ปะแล้วผมว่าอันเดียบเป็นอันนี้เราชิมส่วนนั่นเซลีนนี่เราชิม นั่นเสรีนั่นเสงาเราที่ตัวดาวโหระชีวิตนี้ได้มาบ่าว
ตัวนี่ดาราจีบโยเจนนะสิกาเลยนี่ไอ้ลีเจกูฮอร์นะเดียดีคุยนักคุยสินั่นนายดองจ้าตีละนั่นนายดองจ้าโลกตบ่าวเดียเมียลูกเดียกองเสียงปีถ้าดีธรรมุติตาเดียเจนจุยาสวาพยาฮอร์เกล่าวตุตียาลูกเมียลูกจ้ายาลูกยามจูระบาร์เลยแล้วดูยังอพีกะกูยังบ้าจังวัดเดลียังบ้าจังขยันเดลีผมดีไล่ชินในชุดของจีมิสิบ่าวดูดีไล่ชินวัดเดลีที่มีคนนี้อพีพิเศษเนี่ยลูกเทนนะไอ้ที่ธรรมุติตาลีมากูมหาจีสวาพยาจีฮะสามบุกฤษีท่านาชีอุณาเดตุมาวเนมปุลุรุมะเมวะละกะสังชาตุเมโกยาเมอานเวลาจีละกะกูบายอุษามะชีวาสวนขวาตวายมาวะละกะโลมะปิวาอาเมยะตะนะจွญญีวะละกะโลกายะตะภาวะอะราดีมะทีเมจีเปลี่ยนปิรอเปียวเดสกาลีริกะตะลุงมะจันคีรีตวินจาเจ็บมาทาบีโรยุบพับปูโจมเฉยอลองก้าวอุบาเนียดีโลกอัตุโหดีขอมหาราชาดีนาบกาวดาสานาดาปัตตาดาอรหัตตาตัมมันตัมพุทธีนะตีโรมูเมียนโรมูกิเลสาเหงโรมูเดมยัสวาพยาปฐมธรรมพุทธีตาโหญญปยาเกเรดีนาบกาวดาสานาดาปัตตาดาอรหัตตาตัมมันตัมพุทธีนะพยาโหบลาวทีเมียนตุสิเทมาเนาะแม่ๆนูๆจีญูทาเลยสุดาตุสกาเเละมาบาเลยเนาะตีนะบกวดาสานะดาปัตตะดาอรหะดาตัมมะตัมพุทธีนะบกวดาลงสงปี่สงหนอมูเเละเมษวาพะยาบกวาสุดาปี่สงเนาะสานะดาติรหมูเเละปัตตะดาเมียนหนอมูเเละอะยะต้องสกะลุงเลดิเนะต้องดาวจุกะปูโอทะโบจาเนาะตีเเละเมียนเเละตีนะบกวดาสานะดาปัตตะดาอรหะดากิเลสขะเต็งเหงนอมุเอตัมมาตัมพุทธีนะเตียะลุงสงโกติรอมุเรไอ้ดิโลเมษวาพะยาฆะหญွญจาเกเรหญွญปะเกเรปะทะมะธัมมุทธีตะธัมโมธัมมุทธีโตอุฏฐิโทไอ้ดิเมษวาพะยาหญွญปะเกเรปะทะมะธัมมุทธีตะโกงาจายะลุติยะลุเมียนยะลุเอยาติทองลุบองบวะโกส่วนบีรอเอยามะทองยะหันบองบวะโกงากุเปียงเกราเดไอ้ดิเมษวาพะยาปะทะมะหญွญปะเรธัมมุทธีตะบาโลอุณาเดตุมောင်းเหนปูลูรุไม่มีว่าละกามกราภาษาปาลีภาษาเนี่ยจะบลูပြောท่านอุปนิยติโลกอัตถุวะหาอุปนิยติโลกอัตถุวะโลกโลกะติอุปนิยติเมียระต้นปูขันได้ยะเดมောင်းเหนขันได้ยะเดยุเลยาณีอัญญ์ไม่ณียะอัตถุวะตีเมียณีเดยะณีเดสร้าไม่ရှိโลกะเยเภทภาวะเตียะမျိုးမရှိโลกะထဲမှာအကျုံးဝင်တဲ့တရားမှန်တယ်မြတ်သိရှိမှာမဟုတ်ဘူးသက်မဲ့လည်းပဲဒီတဲ့အကျုံးဝင်တယ်ဘာလို့ခံနေရအောင်ဆိုမောင်းနှင်ခံနေရတယ်သက်ရှိရတော့အဓိကနားလေရမှာနော်ဘယ်ဘုံမောင်းနှင်ခံရတာတော့မွေးဖွားခြင်းကဥမင်းခြင်းတွေရောက်အောင်တွန်းပို့တယ်မောင်းနှင်ဥမင်းခြင်းကနာကျင်ခံခဲ့ခြင်းတွေရောက်အောင်တွန်းပို့တယ်မောင်းနှင်တယ်နာကျင်ခံခဲ့ခြင်းကပျက်စီးခြင်းတေဆုံးခြင်းတွေရောက်အောင်တွန်းပို့တယ်မောင်းနှင်တယ်တချို့ကြတော့လဲကွက်ကြော်ပေါ့မွေးဖွားပြီးတော့โอดอมโอเลยะโอเตยตัวยอหุล่ะตะชู่โอดอมโออาดีบ่ผิดหนาราอะยังยောက်ล่ะไอ้นาราเนี่ยเตยดาเนี่ยก็ตะคัดตะลีจ้าบอกตัวဝင်แต่เดอะห่าโหเมียนอ๋อจิเนาะโอยินเตยมาเฉิงกั้นตัดโลยาเตยเปเฉิงจ้ามาโอเมนาราเตยดาเบเฉิงจ้ามานาเมเตยเมโลลุโลไม่อยากอูเตยจาดาก็พ้มๆนูดๆเลยอ่ะไอ้มะก้าวเนี่ยซัวได้อะเฉินนี้ดีโหอเมเดนต้นปู่ขันได้ยะเลยม้าหนึ่งขันได้ยะเลยไอ้ลูกต้องน่ะเนาะซ้วยเงินขันได้ยะไม่ไล่ฉินโลไม่อยากต้นปู่ขันได้แหละชื่อไม่อยากฉินโลก็ไม่อยากกูซี้ม้วไล่นี่เลยสุดาแท้ตองตัวปูพี่တော့อะดิ้นอัจจะตะโบกูช้องนี่เลยป้อนัวจองตานัวริวเนาะดุกไก่พี่တော့ม้าหนึ่งดิโลမျိုးม้าหนึ่งนี่เลยโหลเลยแม้สว่าเพไอ้ลูกอุมาไปพี่တော့แล้วฮอดาชื่อเลยแล้วจุตุเยบัวก็ยัดนี่โลไม่อยากอเมรันม้าหนึ่งขันก้องเนี่ยดีโหม้าหนึ่งขันอ่ะสุดาแล้วမဟုတ်မကောင်းတဲ့နေရာတွေကိုဥတီပြီးတော့မောင်းနေတာကိုခံရတယ်သူကြပါစို့ဘဝရဲ့သဘောလေးကိုဟိုမြစ်ထဲမှာလှေတစ်သင်းနဲ့စီးဆင်းနေတယ်ဆိုကြပါစို့စုံကြသွားတယ်
တကြွေကြွေနဲ့ဘယ်ချိန်မှမရက်ဘူးနေလဲစီးတယ်ညလဲစီးတယ်ဒီလေလေးကမျောမျောမျောပါဘယ်ရောက်သွားမှာတော့ဆိုရင်ပင်လေလေးရောက်သွားမှာပေါ့နော်ဟုတ်တယ်မဟုတ်လားအဲ့တော့ကျွတ်တော့ကတည်ခြင်းတရားဆိုတဲ့ပင်လေဒီကိုရောက်အောင်ဒီဘဝခန္ဓာလှေကိုဘယ်လိုသွားတော့စီးသွားနေတာဒီဘဝခန္ဓာဆိုတဲ့လှေကဘယ်ရည်ရည်ကြောင့်မှမှာသူကမျောနေတာလို့ဆိုတော့ဒီအနိစ္စရည်ရည်ကြောင့်မှမှာပဲမျောနေတာဟုတ
nyai ni ramu, jian ni ramu. Tama tuwa teja on tapi ro piora, adu wasra, jadi ni ramu, mahu, jadi mu mesiu. Wah godo jodoh, tri gene cina ma, pinya gene cina ma, tidai tidai li, bawa jadi ni re lo, ten ni ram, macam mula, ten ni, jadi ni ram, kau kau jui ni re lo, tua ni re lo, tiku mesti, aman belum sih naro. Jui ni dah tua ni dah. Di jui ada tua ada ni dah le. Kau ni bego udi biro jui dah tua dah. Mahu sura bego udi biro jui ni dah tua ni dah. Kau di dalam ni dia le. Terus le biasa je ni kau udi biro. Terus le apa sih ni ada. Jui le ni dah. Dene bedu macam tu. Telalau semua di jauh malah lu siapa ni dia, bade dia. Apa sih tu? Bu biro sura aci ni dia sih kau tua. Biang le ni. Miang ji, na. Tapi ni semua le apa? Miang ni biang ni apa? Jadi dua atau bawa sahaja biro terima tamu ibu bapa, na, nyong liri tualah, jen lah, wah, cuyan, yo. Di luar itu luar ni, bah luar ni, lo, anisa luar, na. Enak bu mesra biar nyong biar lah, loga iye, terbawa anicu lo down so naik ni. Tadu barip si ni de lo be, biobio erari ka, loe naik ni, mana ni, timi timi ari, biodah dah lo le, so naik ni tercukai sari ka. Aku di biod le biod, hobiod jaga lah, belum ma. Maluai naik bu, loga sura belu tu baru, baru, melaye, si dia, mien mida, tim mida, piya, na, loga sura baru, amien tapi si jendih u, julia ni ya, toa ni ya, tu dia bubi ro, danger sana, wara ni, tau nong biwa macam, mau neng kan ni ya, tumpu kan ni ya, jadi lo, mianu, eri tu boi u, mien lo, jah lo, ti lo, tu balu ke arah. Yang juga ada, na, tapi pertama ada mudi dah, ada usaha izin dah le, longkau mana? Unadi do, mau nempu, luru memilih balaga, mau ne, ne ne, ne ne sura, mau ne sura kuasa, terus jangan ni bi, risan ni boleh mabat tung nama ya, no, kui mau lagi sian, noa mau lagi sian, luru no, mau ne biar, luru jalan lewe, ne thok dia, ne ne sura sekarang jalan tung ni, no. Nenek sudah jual le, jasa dia tu boh. Tapi awak ni macam ni je, nari macam ni je, macam mana tu? Kau juga macam ni. Kalau nenek, macam mana tu? Tua. Sekarang orang ni dia apa mu mian, na? Orang dedo mau nempu luru memilih mana? Macam yang pu mana? Hamba, tu sekarang orang terlalu macam agung orang apa ni? Cilek je, na? Selalu je dah. Orang dedo mau nempu luru memilih mana kan? Oh, tu dia ada mudi dah apa biola. Sangsau tu me kuya me anuai lagi dega. Tada wari ku. Sangsau ni dek ya, beya mamsi. Ku sangsau me ya mamsi dulu. Kuah aku ya me ya le mamsi. Oh, sangsau de sangsau me ya mamsi bu sura ga. Oh, sangsau me lupa kan ni cipi tu biola sekarang. Aku yang masih bulu biola ka, aku mai lupa kan ni biro, cip biro biola sekarang. Adik beradot, adu dua apa? Kau la, alu lebih jauh di semia kalau biola la. No ada no logo, nabi teror. Ada no logo nabi teror. Logo logo di ada no, sangsau de ya masih, logo aku beya ka, mabiasi yang kau mau, cishu sangsau me ya masih. Tu jangan macam kelili. Nenek dah tahu nenek dah lemu ya, miba na bate tuan. Suri muri ada mesiu, ha? Rumah tu sangsau melu mesiu. Di kiri buat belu ni baru. Tuiji, alam aku yang lizi aku. Tuh dua tak dua tak macam cajui baru. Bujur tu sangsau melu sata ya ya. Sangsau melu mesiu, ha? Biro baru. Elu ngah sangsau melu mesiu ngah ngah aku melu laisha umma malu. Aku laisha lay dolebe. Aku melu le, dia awam mesiu. Tiga lidi awak ya bawa,
ดาเลดุยนาเลยองพ่อมัวเปียวละเนาะเอลุเวตบาวะโลกะยีโหมะเป็ดสีอองก้าวมนต์ตัวอองนะสู้นี่ได้เฉยนี่โหมะสู้อองลุบรู้ว่ามากาก๋วยส่องๆไปเมยะสุละไม่ใช่อูเด้ตัตตวะนี่เบิกกะจี้เมย์ส่วนเลยเวตรุอากูยะเมยะตรุอากูอาระปิ่วะเมยะนะตรุสิกอาไงละเด้ เออตรุเปสิมุตะคูโจนเนาะเมตรุไม่ใจดาอีตะคูผิดเนาะเมย์ส่วนถ้าอยู่ไม่ผิดอองลุบไปซะมาลูกตรุอากูยะเมลูกตรุมาไม่ใช่อูเด้อะนี่เฉ็ดก็เลยพ่อมนต์ว่าเมียนจี้อ่ะเมย์หุล่ะอะตะปฐมะธรรมุติตาเนี่ยดุติยะธรรมุติตาแหละ
မထိုက်တန်သေးဘူးဘလို့ပဲထိုက်တန်ဆိုအငှားဆိုတာတော့ထိုက်တန်ပဲထင်တယ်နော်ငှားတာအတိတ်ပဲပါတော့ပြန်ပေးရမှာဟာဒီသဘောနော်အဲ့တော့ငှားတယ်ဆိုတာလည်းပဲသူကကာလရှိကြတာတူတာဒါလည်းကွဲနေပြန်သေးတယ်ဘလောက်ငှားတာတော့တဏှာကြီးငှားတာလားတရက်ငှားတာလားတစ်နှစ်ငှားတာလားဟာစဉ်းစားနော်အဲ့တော့ကိုယ်ပိုင်မရှိဘူးဆိုတဲ့စကားလုံးနဲ့ပတ်သက်ပြီးတော့နားလေစရာလေးတွေကိုဘုံဘုံကဒါဆွေးနွေးတဲ့သဘောအနေနဲ့ပြောရနေတယ်နော်မတိမပြောတဲ့စကားလုံးအတိအကျတော့အတ္တကောလောကောသဗ္ဗံပါယဂမနိယံဒီခောမဟာရာဇာနော်အတ္တကောလောကောလောကောလောကတိအတ္တကောကိုယ်ပိုင်ဥစ္စာသူတို့တကယ်ပိုင်နေရဘာမှမရှိဘူးတဲ့ကျွတော့ကတော့နော်အကုန်လုံးကိုတော့ပိုင်နေလို့တော့မထင်ပါဘူးဒါပေမဲ့ငါရှာထားတာတော့ငါပိုင်နေငါဥစ္စာလို့လှုပ်ထားတဲ့ဟာတော့ငါပိုင်နေအ ਨੇ ဆုံးတော့ငါဘဝတော့ငါပိုင်နေငါဘဝငါပိုင်နေဆိုလို့ရှိရင်ကျွတ်တော့ကဘဇုလန်းစဉ်ရောက်တော့သစ္စကလန်းစဉ်ရောက်တော့နော်ဘုရားကသူကဘယ်လိုရှောက်တာပိုင်နေအတ္တဟုတ်လားလှုပ်ချင်တယ်လို့လှုပ်လို့ရတယ်သူသွားချင်သွားရတယ်စားချင်စားလို့ရတယ်အတ္တမျက်စွာဘုရားမင်းတကယ်ပိုင်တာဟုတ်လားတကယ်ပိုင်နေသုံးချိန်မေးတာတော့ချုပ်ပြီးတော့မင်းတကယ်ပိုင်တာဟုတ်လားပိုင်နေကဲအဲ့လိုဆိုရင်အိုတဲ့ဟာကိုမင်းမအိုအောင်လုပ်ကွာဆိုတော့ဘာမှပြောတော့သူကဟုတ်လားတိကျွိနေဖုန်းတို့သွားနေတာဘာလုပ်လို့ရလဲဘာမှလုပ်လို့မရအောင်ဒီလိုနဲ့ပဲသွားကြိုးလဲခံရမှာပဲဟုတ်လားမင်းထက်တဲ့သွေးကြောပြတ်သွားတာတဲ့လို့ပြောလဲခံရမှာပဲဟုတ်တယ်မဟုတ်လားတခုခုဖြစ်ပြီးဆိုတဲ့နဲ့ကျွတ်တော့မနေနိုင်မထိုင်နိုင်နော်အိုအားဟေ့ရအောင်မှာအဲ့ကြတော့ကျွတ်လက်မခံတော့လက်မခံလို့ဆင်းရဲတဲ့ဆင်းရဲပဲပိုလာတာပဲဖတ်တင်ပဲဘာမှသူကတော့အကြောင်းထူတော့မှာမဟုတ်ဒီလိုနဲ့နောက်ဆုံးကြတော့သေတောင်းမလုပ်အောင်တော့သေသွားအောင်ပါအဲ့သေတဲ့ကိစ္စအခုမပိုင်တဲ့ကိစ္စနဲ့တွဲပြီးတော့စဉ်းစားဟုတ်လားသေတောင်းသေးရအောင်မဲ့ဘဝမှာနောက်ထပ်ဘာတွေမြန်ပို့ပြီးတော့ဘုံဘုံတော့ကြောက်နေရအောင်ပါတော့ဘာတွေမြန်မျောလင့်နေတာတော့ဘဝစီကနေဘာတွေမြန်မျောလင့်နေတာတော့ကိုကိုကိုမေးခွန်းထုတ်တဲ့နဲ့ဒီဥစ္စာသေးတောင်းသေးသွားရအောင်ပဲပေါ့။သေခြင်းတရားကအမှန်တရားကိုသိဖို့အတွက်တရားတွေအများကြီးဟောနိုင်တယ်လို့ဘုံဘုံကခံစားရတယ်။သေခြင်းတရားဟောတဲ့တရားနားလို့ကိုမပြီးဘူး။အဲ့လိုခံစားမိအောင်လုပ်စေခြင်းတော့နော်။သေခြင်းတရားဟောပြတဲ့တရားနားလို့ကိုမပြီးနိုင်ဘူး။တခါတလေတော်တော်ကောင်းတယ်နော်။တခါတလေကြောက်လဲအော်ငါတော်တော်တုံးမလားလို့သူကအဲ့လိုပြောနေတယ်လို့မျိုးလဲရှိတယ်။ကိုတုံးလိုက်တာဆိုတဲ့ခံစားချက်မျိုးကိုလဲသေးခြင်းတရားကိုစဉ်းစားခြင်းအဖြစ်လည်းရရှိနိုင်တယ်။ကိုမသိတာကိုမသိဘူးလို့ပို့ပြီးတော့နားလည်ပြစ်သွားတယ်ပေါ့နော်။အဲ့ဒါကိုကစလည်းပဲညံတဲ့မျိုးလို့ဆိုနိုင်တာပေါ့။ဟုတ်လား။ဒါကြောင့်ကိုယ်ပိုင်ဥစ္စာမရှိဘူးဆိုတာနဲ့ပျက်စီးမှုကိုလည်းပဲဖုံဖုံတို့ကချိတ်ဆက်ပြီးတော့မြင်ရမယ်။ပျက်စီးမှုကိုမြင်မှကိုယ်ပိုင်ဥစ္စာမရှိဘူးဆိုတဲ့ဇာတ်ကားကိုပို့ပြီးတော့ဖုံဖုံတို့သဘောပေါက်ရာရောက်မယ်လို့ပြောတာ။ဟုတ်လား။အတ္တကောကိုယ်ပိုင်ဥစ္စာမရှိဘူး။တကဆိုတာကိုပိုင်နေဆိုရှေ့အာထဲထားတာနော်ကိုပိုင်မရှိဘူးတကဆိုတဲ့စကားနဲ့တွဲပြီးတော့သုံးတဲ့စကားလုံးကြားဘူးသေးတယ်မို့လားကမ္မတကကမ္မတကကမ္မတကလို့သုံးနော်ကိုစေတနာကိုတော့ကိုပိုင်နေဆိုတဲ့အဓိပ္ပာယ်ဟုတ်လားဒါဒီစေတနာရဲ့အကျိုးရလက်တွေကိုဘုံဘုံတို့ကဆက်လက်ပြီးတော့နော်မရခြင်းလဲရခြင်းလဲရနေမှာဖြစ်တဲ့အတွက်ကြောင့်ကျန်တာတွေကတော့အခိုက်အတန့်ပဲထားခဲ့ရမှာဒီစေရနာရဲ့စွန့်ရည်တက်တည်လေးရတော့ဘဝပြက်တဲ့အချိန်မှာတော့သူ့ကိုဘုံဘုံတို့ဟာထားခဲ့เสียရမလို့ဒါကြောင့်မြတ်စွာဘုရားကံကိုကြတော့ကမ္မတကာလို့အဲ့လိုခေါ်တယ်ဟုတ်လားဒီဒေသနာနဲ့ဘယ်လိုညီအောင်ညှိမလဲဒီမှာတော့လောကကိုယ်ပိုင်မရှိဘူးလို့ပြောဒီဒေသနာနှစ်ခုမှာဘယ်ဒေသနာကပိုပြီးတော့ဟိုလွှမ်းမိုးနိုင်မလဲပိုပြီးတော့သူကအဓိကကြမလဲလို့မင်းအတ္တကပို့ပြီးတော့အဓိကကြမလို့ဘုံဘုံကထင်တယ်။အောင်းစော့ကံကိုကိုပိုင်နေလို့ဆိုတော့လည်းပဲကံရဲ့အကျိုးရလက်တွေကိုဘုံဘုံတို့ဘယ်တော့ဖြစ်ဖြစ်ရနိုင်မယ်ဆိုတာကိုရည်ရွယ်ပြီးတော့ကံကိုကိုပိုင်နေလို့ပြောရတာပေါ့ဆွေးကြပါစို့ကိုကကောင်းတဲ့စေနာလေးထားလိုက်တယ်နောက်ဘဝနတ်ဖြစ်တယ်။အော်ဒါလေးကတော့ငါပိုင်နေဒီစေနာလေးကဒါဒီအဲ့ဒီနတ်ဖြစ်တဲ့ကံရဲ့အကျိုးဆိုတဲ့အရာပေါ့ဘလို့အမျိုးစားလဲဆိုတော့အနိစ္စအမျိုးပဲအဲ့ဒါကိုလည်းဖုန်းတို့ဘာလုပ်ခဲ့ရတော့ထားခဲ့ရပြန်ရောအဲ့တော့ဘယ်သေးကိုသွားပြီးတော့အကျုံးဝင်တော့ဆိုတော့ကမ္မတကာတိအတ္တကဆိုတာတဲ့ကိုသွားပြီးတော့အကျုံးဝင်နိုင်တယ်လို့ဒါကျုပ်ကစဉ်းစားကြည့်တာစားလဲတော့အဲ့လိုတော့မတွေ့ဘူးပေါ့နော်ဒ
เดี๋ยวนาเดียวนี่ยังหนี้เจียนนะอัตตะก็โลกอัตตะมันบาหายกันมันเนี่ยโลกะหากูไปนะบาวามชิวอารมณ์ก็ส่งไปแล้วตัวมาถ้าเลยมันเดียโนคุณอัตตะบิดาดักกามาดักกาดูเลยบาโรมันเดียไปเบอมันเดียอาปูบีโรจีมาเร่ปูบีโรโอ้เดี๋ยวสาดาวอาเซมิวมิวสีนะโอ้แต่เบอาปูบีโรมันเลยส่วนอัตตะก้าปูบีโรมันเมลุพมัว ขันใจได้เราคุยกับตัวจีวันนะไอ้เรื่องเช็ดเด็กกูมีนลูกลูกอะไรไอ้เรื่องมะเขาเนี่ยเช็ดเด็กกูมีนลูกตัวบาลูกเขาได้รู้ยังพิวเกอร์กูไปอุตส่าห์ไม่ใช่ว่าส่งความตัวยามมาบ้างละกันเอาไปนะเราเลี้ยงมีอะไรบ้างเปล่าเราลูกไม่พิวว่าอาเมียจะน่าจงยีว่าละกันเราก็อยากที่เรามะเขาเนี่ยเราแบบตัดดาวอะไรก็ได้ไปเรา ดาวเวลูเจนี่เลยอ๋อลูเลสเซสบีโร่ตัวมีเดจินะแล้วก็พี่ที่จริงก็ชิชูบีโร่พี่ที่เนี่ยต่อเนี่ยเลยแล้วก็โอ้ที่ชินิจูอันเนี่ยลุ่มยามจูมาเลยมันก้าวไปไหนจูมาเลยมันสาวสาวไหนมูพี่เราเลยกงท้าก็บีโร่ดีลูเวตัวเด็กเวียนไปไหนดีลูเวป้ามาไปไหนเลยไม่ชิวดีลูไปลูเลยไม่ยากเลยก้าวเลยมาก้าวเนี่ยทว่าว่ากูอ่ะมันไม่ดีเลยข้าเจ้าแต่ตัวเรียสิกาพับเช่นนี้เนาะยาเวยาเช่นนี้เลย พี่เพื่อพี่เช่นนี่เลยเปล่าที่ยาเจนองเปล่าที่พี่เช่นองสูรุษเปล่าอย่าลูเปล่าพี่ลูมาไม่ยาเจนองบุ๋มพี่เช่นองบุษราไม่ชิวเลยแต่ยังตัดวารียาสิยาอันนี้นะลูนี่เลยลูเช่นนั้นตัวนะพี่ว่ามูพี่จงมูเนี่ยตัดวารียามาตัวเจ้าพี่สิไม่ชิเรลูเรียพี่สิชิเรลูรูตัวเราพี่จงนี่ละลูเทียงกองเทียงเลยไหมอันนั้นรวยมาเลยอันนี้ไหมพี่จงนี่ไม่พี่จงนี่อ่ะบุ๋มยาเจนมาบุ๋มยาเจนเนี่ยได้ยัยช่วยใจนี่ละมาหู ตู้สีเทกายองเย่หมู่สีเจมสีเจเนี่ยนั่นเลยได้ใหญ่สั่นเลยแต่ว่าเขาเดาไม่ละยองเย่ได้รู้ว่าพี่จงไม่ยองเย่ได้รู้ว่าสาวเราเนี่ยหมดได้เด็กเงี้ยเด็กที่เดาว่านะก็เราไม่สอบพี่อารมณ์เราอยากไปรู้ตรงนั้นอุโนโลกอดีตทอดนาดาตอดีมหาราชอุโนโลกโลกันดีอุโนอเมียนะเสียวเลยอันนี้ควักลีเรจีเทตานะจีไรเด็กไม่พี่อยู่แต่ว่าเราไปเทตานะ เพ่งก็เราไปเทตานะลูนี่ดีเลยตัดดาวารีลูสันน่ะมีเรื่องสิทธิ์เทว่ากิ้งวันนี้เรื่องเดียวตัดดาวารีลูสันน่ะเนี่ยเว้ยพวกขี้หูพวกอะไรอุโนยุลเลียนนี่เลยอดีตทออาญาเรื่องยังยังเรื่องสุดาไม่ใช่หูเปล่าที่ดูยันดีดีตรงทางเราเนาะจะกลัวแต่หน้าตาโตเลยตาตาสุดาจิจงเนาะอดีตก็ต้องไปเนี่ยตะเขียนไปน่าวขันยาเร่ จุดูเลยไปนี่เลยตะเคียนสีเลยจุดูยาตะเคียนไปจงสุดโลบาตัดดาวารียาตะเคียนโลบาโลบาเยจีจงมาไปจงสุดตัดดาวารีบ่แต่เมื่อตัดดาวารีบ่กบีดับไปแล้วไปแล้วแต่หน้าตาได้แต่หน้าจงได้จีเวแต่หน้ารูตรงนู้นเนี่ยข้าเจ้าอยู่ยังจันทร์เนี่ยได้ไปเลยเนี่ยลูเรียกตัวเอวีโรน่าเลยจะทำยังไงอ่ะมั้งอ่ะแต่หน้าสุดเลยเนาะนี่ก็ด้วยด่านี่เลยแต่บ่ เนาะบวชคู่เนี่ยคู่เนาะชอบสบายเลยแต่บ่เนาะบวชคู่เนี่ยคู่เนาะชอบสบายเลยแต่บ่แต่นายเดี๋ยวไปเลยอ่ะตัวอายุนี่อยู่มีนะกันยี่เนาะล้อบ้าอายุกันยี่เลยแต่บ่สุดเลยเดี๋ยวไปเดี๋ยวก็ยังเนาะล้อบ้าวะเนาะแต่นายสุดาก็ตัวที่บวชคู่เนี่ยบวชคู่เส้นเสียบีร์เปียมาตัวอ่ะทัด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 บีร์เปียเสียตัวอ่ะเพี้ยเนาะเอาไว้ชอบด่าเนี่ยอุมาบีร์เสียชอบได้เลยเอาไว้นักคู่ปูด้วยอาชีเนี่ยชอบไปเลย เอาละแต่หน้าอุดรลมอยู่หน้าเลยอ่ะมีสวาบียาหอเอาละแต่หน้าดาตานะลูกชายเนี่ยจีจวนอีที่ตัวว่าว่ามีนลูกได้อยู่ไม่ใจลูกแต่นี่ตู้จะรับลูกย้อนปูกามแล้วนะที่จีจวนพิการเนี่ยลมยาวผู้อดด้วยตู้ยามอยู่ละที่ตัวบอกลมยาวละยานะแต่โมดีตาเดียบันบาร์เราเลี้ยว่า พี่อาพี่ก็เก่านะไม่เนี่ยเลี้ยงเจ้าตายนะแต่เดียร์อาจารย์เจ้าเลี้ยมอยู่มีสวาบียาดีอันนี้ตุ้ดียาลูกมียาลูกจ้ายาลูกพี่อาเขาลูกตีด่าเลยตีเลยดูกูแรงเลยเว้ยพี่อาเขาเราชี้คันบีโร่เราต้องยันหน้าดำเช่นนี้ไปเลยยันหน้ามาพิชเคนองอะไรเว้ยโลกายะตบ่าวว่าแต่ยันหน้ามาพิชเคนอาตบ่าวว่ากูยีเวลาลูกสูนันเนาะพระเจ้ามียันพิจูเวลาเลยสุดแล้วถ้าเจ้าดูยันพิจูเวลาลูกพี่ละยันพิจูตรงนั้นดูยันหน้าเช่นนี้ไปละมีเช่นเดียว
Bahu cikam biro tu mienye mien manga jala tu. Pejawat di dalam aku cikam biro mien mangu tu jala. Hula, tajam jas wa pejah nyom jah dale. Tiada ajan jauh lemu ko, no duti ya lo, mian lo, caya lo. Tapi pejah hula ye caya yang mian le, tu niang ayat ni jenis ni dalo deh. Mahu no logaya ko le, logaya tawawa aman ni ko le, tu ye kubai ni ane le, seni ni ane, bangda ni ane, dah iya dilupsi ni deh tawawa ye lo tu baru ti. Jadi le, eri ti ko ya, lo lo mian hula, ya, na, tapi di sama guliri ko, aman ya lain joshu ni macam. Linai deh adi ni aku tapi lo, pisi nai ni, boh. Nak udi thare adi boh. Nada adi deh mute tapi lo, sen do apsen, dua buah la do apsen lepe. Adi ni aku cima do nai ni, boh, na. Ona dedo mau ni boh, luru memiwa deka. Sao sao do me kuya me anwe laji deka. Kubai usa me siwa songkwa do ayam mawa deka. Lu me piwa ameya dana joniwa deka. Tuk dan yang mana, menyia di segari ya, di bahu, bibi wawa, nama lelu, tapi lo, adi adi, siapa wawa, orang lo, tau mana lo, macam ni aga, adi adi, siapa thalari bah, macam ni entah, na, jadi wala, macam mana jangan jadi ada tanah itu kuye apa wawa, na senyum mu, tungtung mu, na, na di ni, biologi lah, naju cija lah, na, bahasa kuyang wajara lo, bahasa yang cuja lo, hutan ni aga kuyang wajah siapa wajah orang lo, bahasa kita lo. Tantara Oda Dukha Do Mojanathaya Tantaya O Sinyega Lumyaupu Adwe So Biro Goyen Piu Goyen Wukera Hula Sien Piu Rea So Lea Deve Leo Rapyo Vela Hula Dini Lewe Eri Deve Ne Amyayi Makwa Cha Vau Dodo Dini Logaya Pama Shumiyan Tungta Bung Lea Damyu Lea Na Unia Lata Tantaya Levo Ni Wul Levo Ni Dukha Pshin Levo Ni Ainiya โยเวนะไอเนียเดียร์เลยเลยน่าอยู่จีบเอาละแล้วก็เดียร์น่าจะยังเชื่อผู้นู้นยังสิเทมาลงมามุมยัดเด็ดนะดีแล้วเชื่อกันเนี่ยตั้งมารีเปียเนี่ยกูดูกามุรีเพียนะไอ้ที่กูดูกามุรีฮะนี่วันฉันน่ากูยังมาพิบูตรอาจีเลยจะเอาเดียร์เนี่ยจะจีดูพิบูตรเลยลูกนี่วันกูจะดูสุดดาวเนี่ยไม่บอกเอาละแต่ยังดีกันได้พิบูตรได้กูดูกามุสุดสุดเยสวันตัดดีจ้า พยายามดีๆดูดีเมียนผู้เนี่ยเมียนในวังโอ้เลี้ยงเมียนทุกเช้าเมียนมาพิวยาสีกงโตหุปัตนาอังสุพิวยากงยาตดี